ତ କାଲି OSSC ସାଇଟ୍ରେ ଗୁଟେ ଡାଟା ଆସିଛେ। ଡାଟା ଏଇଟା ଯେ RI, ଅମିନ୍, ICDS ସୁପରଭାଇଜରରେ କେତେ ପିଲା ଆପ୍ଲାଏ କରିଛନ୍। ଏଇଟା ତ ଆଗରୁ ହିଁ ଜଣାଥିଲା ଯେ ପିଲା ବହୁତଟେ ଆପ୍ଲାଏ କରିଛନ୍, ଫିର୍ ବି କମ୍ପିଟିସନ୍ ଲେଭେଲ୍ କେନ୍ ହିସାବରେ ଅଛେ ତାହା ଜଣା ପଡୁଛେ। 2700 ପୋଷ୍ଟରେ ପିଲା ଆପ୍ଲାଏ କରିଛନ୍ 5,58,000। ଯଦି ତମେ ମୋଟାମୋଟି ଭାବରେ 58,000କେ ଛାଡ଼ି ବି ଦିଅ, କିଏ ଏକ୍ଜାମ୍ ଦେଇଯିବା, କିଏ ଖାଲି ଆପ୍ଲାଏ କରିଦେଇଛେ, ଯଦି ସିରିୟସ୍ କ୍ୟାଣ୍ଡିଡେଟ୍ ଦେଖମା ବୋଲେ ବି 5 ଲାଖ୍ ତକ୍ ନିଶ୍ଚିତ ଭାବରେ ଥିବେ। 5 ଲାଖ୍ରୁ ଆର୍ ଲାଖେ ବି ଛାଡ଼ି ଦିଅ, 4 ଲାଖ୍ ସିରିୟସ୍ କ୍ୟାଣ୍ଡିଡେଟ୍। ଯଦି ଆମେ ପୋଷ୍ଟ ୱାଇଜ୍ ଯଦି କେତେ ପିଲାର କମ୍ପିଟିସନ୍ ଲେଭେଲ୍ ଦେଖମା, ମାନେ ଯେତେ ଅଛେ 2700 ପୋଷ୍ଟରେ ଏତ୍କି ପିଲାକେ ଯଦି ଭାଗ କର୍ମା ବୋଲେ ଗୁଟେ ପୋଷ୍ଟ ଲାଗି 192ଟା ପିଲାଟା କମ୍ପିଟିସନ୍ ଲେଭେଲ୍ ଅଛେ। ସେଟା ଫିର୍ ସିରିୟସ୍ ପିଲାମାନଙ୍କରଟା। 192ଟା ପିଲା ଭିତରେ ଗୁଟେ ପିଲା ସେନେ ଗୁଟେ ସିଟ୍ ପାଇବେ। ତ ଦେଖିପାରୁଥିବେ କମ୍ପିଟିସନ୍ ଲେଭେଲ୍ଟା କେନ୍ତା ବଢ଼ୁଛେ। ଯଦି ଏବେ ତମେ ନେଇ ପଢ଼ବ, ଯଦି ସିରିୟସ୍ ନି ହେବ, ତାହେଲେ ଆର୍ କେବେ ହେବ? ଟାଇମ୍ ଆଉ ନେଇ ନା, ଟାଇମ୍ ମାତ୍ର ତମର୍ନେ ଅଛେ, ଯଦି ଧରିଦେମା ବୋଲେ 60 ଦିନ ନିଶ୍ଚିତ ଭାବରେ ଅଛେ। ତାହେଲେ ବର୍ତ୍ତମାନ ବି ବହୁତ ଲୋକ୍ କମେଣ୍ଟ କରିକି କହୁଥିଲେ ଯେ ଏବେ ଯଦି ମୁଇଁ ପ୍ରିପେୟାର କରମି ହେବା କେଁ? ହଁ, ହେବା। ଯଦି ତମେ ଏବେ ବି ପ୍ରିପେୟାର ହେବ, କିନ୍ତୁ ସିରିୟସଲି ଯଦି ହେବ, ଟାର୍ଗେଟ୍ କରି କରି ହେବ, ତାହେଲେ ଏଛେନ୍ ବି ସମୟ ଅଛି। ତ ଇ ଇନଫର୍ମେସନ୍ଟା ମୁଇଁ ଖାଲି ଦେବାର୍ ଲାଗି ଚାହୁଁଥିଲି। ତ ଲାଗି ପଡ଼ ପ୍ରିପାରେସନ୍କେ ଆଉ ସକ୍ସେସ୍ ହୁଅ।